ଭଗବାନଙ୍କର ହେଲା ବହୁତ ରୂପ। ଆରେ ବହୁତ ରୂପ ମଧ୍ୟରେ ତାଙ୍କର ଦଶ ଅବତାର ହେଲା ଶ୍ରେଷ୍ଠ। ଆଜି ଦଶ ଅବତାର ଟିକେ ବୁଝାମା। ଆରେ ମୁଇଁ ତ ଭକତ ହିତେ ମାୟା ଜଗତ ମୁଇଁ ହେଲି କେତେ ଅବତାର। ମୁଇଁ ତ ହେଲି ଦଶ ଅବତାର। ମୁଇଁ ତ ହେଲି କେତେ ଅବତାର। ବୁଝ ଧେନୁ ପାଛେ ବଛା, କୁମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ଆଜ୍ଞା। ଆହା। ବୁଝ ଧେନୁ ପାଛେ ବଛା, କୁମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ଆଜ୍ଞା ମାନେ, ଆରେ ଧେନୁ ବଏଲେ କାଣା? କାଣା? ଧେନୁ ବଏଲେ ଗାଈ। ଆଚ୍ଛା, ଆଚ୍ଛା। ବଛା ବଏଲେ ବଛା ଛୁଆ। ଆହା। ଆରେ ବୁଝ ଧେନୁ ପାଛେ ବଛା, କୁମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ଆଜ୍ଞା ମଠ, ଆଜି ଆମେ ଯାହା ଜାଣିଥିମା, ଯାହା କର୍ମା। ଆଜି ଦଶ ଅବତାର ଟିକେ ବୁଝାମା। ବୁଝେଇ ଦେମା ଭଲସେ ଟିକେ। ଆଜ୍ଞା। ଯେନ୍ଟା ବୋଲବେ ହେଟା କର୍ମା, ଆଜ୍ଞା ମାନେ। ମୋର୍ ଲଲିତ ବେହେରା। ହଁ। ବୋଲେ ଲଲିତ ବେହେରା ମୋର୍ ଭେନେଇ। ଭେନେଇ ଜୁହାର। ଯାହା ବି ହଉ, ବାପା ନମସ୍ତେ ଗୋ। କୁଚି ଦେ ବୁଆ ବନେ କରି। ବନେ କରି କୁଚି ଦେନା ତାର ବାହାରି। ହଁ। ଆଜ୍ଞା। ବାବୁରେ ମଠ। ଓ! ଆଜ୍ଞା ନମସ୍ତେ। ଆରେ ମୁଇଁ ତ ଭକତ ହିତେ ମାୟା ଜଗତ ମୁଇଁ ହେଲି କେତେ ଅବତାର। ମୁଇଁ ତ ହେଲି ଦଶ ଅବତାର। ମୁଇଁ ତ ହେଲି ଦଶ ଅବତାର। ବୁଝ ଧେନୁ ପାଛେ ବଛା, କୁମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ମଠ ହୋ। ଆହା ସଖା, ଆର୍ କାଣା ହେଇଛେ ଦେଖ। ଏ ବାବୁ। ଆଜ୍ଞା, ନମସ୍ତେ ଆଜ୍ଞା। ଆଉର୍ କାଣା ହେଇଛେ ସଖା ହୋ? ଆଉ କାଣା ହେଇଛେ ଜାଣିଛ କାଁ? ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, ଏ କଚ୍ଛପେ ବହିନୀ ମେରୁ, ବରାହ ରୂପରେ ଧରିତ୍ରୀ ଧରିନି ରାକ୍ଷସଙ୍କ କବଳରୁ। ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ଆରେ କାଁ ହେଲା ଯେ କୃଷ୍ଣ ବରାହ ରୂପ ନେଲେ? ଭାବେଶ ବେହେରା। ଭାବେଶ ବେହେରା। ସୁଧୀର ବେହେରା। ଆଜ୍ଞା। ଭାବେଶ ବେହେରା। ଆଚ୍ଛା। ସୁଧୀର ବେହେରା। ଆଜ୍ଞା। ଆଜ୍ଞା। ସେଇ ଆଜ୍ଞା ମାନେ ଆସିକରି ଭାରତୀୟ ମୁଦ୍ରା ଦେଇଛନ୍। ଆଚ୍ଛା। ଆଜ୍ଞାଙ୍କର ସଦା ସର୍ବଦା ମଙ୍ଗଳ କରୁ ରାଧାକୃଷ୍ଣ ବଲ ଆନନ୍ଦେ ଏକବାର। ହରି ବୋଲ। ଆହୋ ବାରେ। ହରି ବୋଲ। ଏ ଭାଇ। କାଣା ହେଇଛେ ଦେଖ। କାଁ ହେଇଛେ? ଆରେ ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, କଚ୍ଛପେ ବହିନୀ ମେରୁ। କଚ୍ଛପେ ବହିନୀ ମେରୁ। ବରାହ ରୂପରେ ଧରିତ୍ରୀ ଧରିଲି। ଜାଗା କେତକେଟା ହେଇଯିବା କାଁ ସେ ଆଜି ବୋଲଛେ। ଆର୍ ଜାଗା ଗଲା ନାଇଁ ମିଲେ ନ। ମା। ପ୍ରଦୀପ ଧରୁଆ। ଆହା ହା ହା। ବେହେରା। ହାୟ, ହାୟ। ଆମର ଲଲିତ ବେହେରାଙ୍କର ଭାଇ। ହା, ହା, ହା। ହ୍ୟାଲୋ ଦୋସ୍ତ, ଏକ୍ଚୁଆଲି ସବେ ହିରୋ ବାଗ୍ ଦିଶୁଛ ହୋ। ମା, ଆମର ଆଜ୍ଞାମାନେ, ହଁ, ହଁ। କାଁ ବୋଲୁଛନ୍? ଆଚ୍ଛା। ଆରେ ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, କଚ୍ଛପେ ବହିନି ମେରୁ। ମୁଇଁ ତ କଚ୍ଛପେ ବହିନି ମେରୁ। ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ଆଗୋ ମା ମାନେ, କୃଷ୍ଣ କାଁ ହେଲା ଯେ ବରାହ ରୂପ ନେଲେ? ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଭାଇ, ଆରେ କୃଷ୍ଣ କାଁ ହେଲା ଯେ ଦିନେ ଘୁଷୁରା ରୂପ ନେଇଥିଲେ? ହଁ, ହଁ। I am sorry, ବରାହ ରୂପ ନେଲେ। ଆଚ୍ଛା। କାଁ ହେଲା ଯେ ନେଲେ? କାଁ ହେଲା ଯେ? ସଖା ହୋ। ରହିଲା। ଆରେ ଯେତେବେଲେ ଇ ପୃଥିବୀକେ, ହଁ, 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 ରାକ୍ଷସ ମାନେ ନେଇକରି ସମୁଦ୍ରରେ ଝପେଇ ଦଉଥିଲେ। ଆଚ୍ଛା। ଯେତେବେଲେ ଇ ପୃଥିବୀକେ, ହଁ, ରାକ୍ଷସ ମାନେ ନେଇକି ଯେତେବେଲେ ସମୁଦ୍ରରେ ଝପେଇ ଦଉଥିଲେ। ଆଚ୍ଛା, ଆଚ୍ଛା। ସେଇ ଦିନ ଗୋ ମା ମାନେ, ହଁ, କୃଷ୍ଣ ବରାହ ରୂପ ନେଲେ। ଆଚ୍ଛା। ଆର୍ ପୃଥିବୀକେ ରକ୍ଷା କରିଥିଲେ। ଆହା। ଏଇ ପୃଥିବୀକେ ଛିନି ରଖିଥିଲେ। ଆର୍ କାଁ କଲେ? କାଁ କଲେ? ଏ ଭାଇ, ଲକ୍ଷ୍ୟ ରଖିଥିବ ମୋରି ସଭା ମଣ୍ଡଳ। ଆଚ୍ଛା, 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 ଆଚ୍ଛା। ଆର୍ କାଁ କରିଥିଲେ? କାଁ କଲେ? ଆରେ ମୀନ, ଏ ଭାଇ, ଆରେ ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରି, ତାର ବୁକୁକେ ମୁଇଁ ଫାରି, ତାର ଛାତିକେ ମୁଇଁ ଚିରି। ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରି, ତାର ବୁକୁକେ ମୁଇଁ ଫାରି, ତାର ଛାତିକେ ମୁଇଁ ଚିରି। ବାବୁରେ, ମୋର୍ ଦୋସ୍ତ ଗୁଡୁ। ଆହା ହା ହା ହା। ଆରେ ମୋର୍ ଦୋସ୍ତ ଗୁଡୁ। ଗୁଡୁ। ଆରେ ମୋର୍ ଦୋସ୍ତ ଗୁଡୁ। ଗୁଡୁ। ଏ ଭାଇ, କାଁ ହେଲା ଯେ? ହଁ, ହଁ। ଏ ମୁଇଁ ତ ଭକ୍ତଙ୍କୁ କଲି ଉଦ୍ଧାର। ନାମ ପ୍ରହ୍ଲାଦ ତାର। ବୁଝ ଧେନୁ ପାଶେ ବଛା। ଗୋମୁଖୀର ଲୋଭେ ଗୋ ସେହିପରି ଭାବ ମୋର। ଏ ଭାଇ। ହଁ ଦା। ମୁନିଗୁଡ଼ା ନେଇ, ଇଟା ମୁନିଗୁଡ଼ା ନେଇ, ଇଟା ଟିଲାଗୁଡ଼ା। ଟିଲାଗୁଡ଼ା ଆଜ୍ଞା। ଯେ ଯଦି ଯେନ୍ କାର ଟୁକେଲ, କାର ଝିଅ, କାର ଘରେ, ଆଜ୍ଞା, ଜନ୍ମ ହେଇଥିଲା, ସେଟା ବୁଝାବ। ଏ ପିଲା! ଓ ପିଲା! ଆରେ ଆମେ ଜଣେ ଲୋକ ସମୟ ନଷ୍ଟ କଲେ ଭଲ୍ ନାଇଁ ସେ। ହଁ, ହଁ, ହଁ। ଆମେ ଜଣେ ଲୋକକେ ଆମର ଆଜ୍ଞା ମାନେ ଦେଖବା ଲାଗି ନାଇଁ ଆସି। ନାଇଁ ଆସି। ସତ୍ କଥା। ସମଝଦାର ଲୋକ ଇଶାରା କାଫି। କାଫି। ବାବୁରେ, ଇଶାରା ବୁଝ, ଧୁତିକେ ଟିକେ ଦେଖି ଦେ। ଆହା, ଆଗେ ବିଜେ କର୍ମା। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। କାଁ ବୋଲୁଛନ୍ ମୋ ଲଲିତ ବେହେରା? ଆଜ୍ଞା। ଆଜ୍ଞା। ପ୍ରଦୀପ ବେହେରାଙ୍କର ସୁଖ ଶାନ୍ତିରେ ରଖିଥଉ ରାଧାକୃଷ୍ଣ ବଲ ଆନନ୍ଦେ ଏକବାର। ଫେର୍ ଗୁଟେ ଏନ୍ତା ବିଲ୍ଡିଂ ଝାଡୁ ବଲ ଆନନ୍ଦେ ଏକବାର। ଫେର୍ ଗୁଟେ ଏନ୍ତା ବିଲ୍ଡିଂ ଝାଡୁ ଆର୍ ଫେର୍ ଇ ଡୋଣ୍ ଆସୁ ବଲ ଆନନ୍ଦେ ଏକବାର। ବାବୁରେ, ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ହେ ଅର୍ଜୁନଙ୍କ ସୁତ, ସୁତ ଆଗରେ। ସର୍ବଦା ଭକତି ଧରି। ଭାଇ, ଆଜି ସମ୍ବଲପୁରୀ ବି ଗାଇମି। ମା ନମସ୍ତେ ଗୋ। ମୋର ନିତ୍ୟାନନ୍ଦ, ଆଉ ତୋର ନାଁ ଗୋ ମା? ଚଞ୍ଚଳା। ମୋର ନିତ୍ୟାନନ୍ଦ ଆର୍ ଚଞ୍ଚଳା ଆସିକରି ମା, ମୋର ମା ଗୁଟେ ଆସି ଏଇ ରାଧା କୃଷ୍ଣଙ୍କୁ, କେବଳ କୃଷ୍ଣଙ୍କୁ ମନେ ବୁଝ କି ଭାରତୀୟ ମୁଦ୍ରା ଦେଇଛନ୍। ମୋର ମାଙ୍କର ଦୁଃଖ ନେଇ ରାଧା କୃଷ୍ଣ ସୁଖ ଦୋ ବଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କ ସୁତ ଯେ ବ୍ରହ୍ମ ଜ୍ଞାନୀ ଶୁକ। ଆରେ ରସ ତାହା ପ୍ରକାଶ କରି ନବଧା ଭକତି ଧରି। ଧରି ପରୀକ୍ଷିତ, ଶୁଣି ପରୀକ୍ଷିତ, ପରୀକ୍ଷିତ ପରୀକ୍ଷିତ ଯେ ସେ ତ ଭବ ସିନ୍ଧୁ ଗଲେ ତରି ପରୀକ୍ଷିତ ଯେ। ସଖା ହୋ, ଆମେ ଯଦି ଦୂତୀକେ ଯଦି ନାଇଁ ଡାକମା, ନାଇଁ ହେଇପାରେ। ସିଓର। ଆଜି ଆମେ ଯଦି ଦୂତୀକେ ଯଦି ନାଇଁ ଡାକମା, ନାଇଁ ହେଇପାରେ କିଛି। ଆମକୁ ବିପଦରେ ସାହାଯ୍ୟ କେହି ନାଇଁ କରିପାରନ୍। କେହି ନାଇଁ କରିପାରନ୍। କେବଳ ଦୂତୀକେ ନ ସ୍ମରଣା କର୍ମା। ନାଇଁ, ଆଚ୍ଛା, ଡାକ। ପ୍ୟାର ସେ। ମୋର୍ ଭାଇମାନେ ମତେ କହିଛନ୍, ଇଏ ମୋର ରଥ ପିନ୍ଧି କେମଳ ଦେଖଲା ତିନୁ। ଇଏ ମୋର ଟିକଲି ମାଖି କେମଳ ଦେଖଲା ତିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଏ ମୋର ମନ ହେସି ତୁନା ବୁନା ରେ ସୁନା। ଆରେ ରେ ବାବୁ ରେ। ମୋର ରାନୀ। ଆହା। ମୋର ଧନ। ଆରେ ଯିଏ ଯଦି ଲଭ୍ କରୁଥିବା କି ନି? ଆହା, ସେ ଜାନି ପାରବା। ମୋର ରାନୀ। ଆହା। ଆସରେ ମୋର ଦୂତୀ ନବୀନା। ଆସରେ, ଇଟା କିଏ କହୁଛେ? କିଏ? ମୋର ବେହେରା ଭାଇମାନେ ଯାହା ଅଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ବେହେରା ଭାଇମାନେ ଯାହା ଅଛନ୍। ରସିଆ ଲୋକ ଜଣା ପଡୁଛେ। ମୋର ଦେବରାଜ ବେହେରା। ଆହା। ଆସରେ ମୋର ଦୂତୀ ନବୀନା। ଆକ୍ଚୁଆଲି ମୋର ବେହେରା ଦାଦାମାନେ ବହୁତ ସୁନ୍ଦର ଦିଶୁଛନ୍। ପୁରା। ଆର୍ ହ୍ୟାଣ୍ଡସମ ବାବୁ ହେଇଛନ୍। ଏକ ନମ୍ବର। ଏ ପିଲେ। ହଁ। ଦୂତୀ ନିକେ ଯିମା। ଯିମା, ଯିମା। ଇଏ ମୋର ନଥ ପିନ୍ଧି କେ ମତେ ଦେଖଲା ଦିନୁ। ଇଏ ମୋର ମନ ସେ କୋନା ବୋନା ରେ ସୁନା। ଯଦି ମୋର ବବା ଯଦି ନାଚୁଛନ୍, ଆହା। ବବା ନମସ୍ତେ। ଆଜ୍ଞା, ଦେଖ ମୋର ବବା କେନ୍ତା ନାଚବେ। ଆଜ୍ଞା, ମୁଇଁ ୟୁଟ୍ୟୁବର ଭାଇମାନକୁ କହେମି, ମୋର ବବାକେ ଟିକେ ସୁଟିଂ କରବ। ଇ ମୋର ମନ ହେସି ତୋନା ବୋନା ରେ ସୁନା। ଆସରେ ମୋର ଦୂତୀ ନବୀନା। ଆସରେ ମୋର ଦୂତୀ ନବୀନା। ଯେନ୍ତା ଦିଶୁଥିଲା କାଁ ରେ ବୁଆ? ବୁଆ, କେନ୍ତା ଦିଶୁଥିଲା ଯେ? ନଥଟେ ପିନ୍ଧିଥିଲା ଯେ ବି ସାଜି ଯାଉଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ପିଲେ, ବୁଆ, ଯେନ୍ ସୁନ୍ଦର ଦିଶୁଥାଏ କାଁ ବୋ? ହେଲେ ମୋର୍ ବେହେରା ଭାଇମାନେ କାଁ ବୋଲୁଛନ୍? ଲଗେ ଥିଲା ନାକର କୁନା ଦେ, ଦିଶୁଥିଲା ସେ ତ ସୁନା ଗା, ଦିଶୁଥିଲା ସୁନକୁ ସୁନା। ବୁଆ, ହେଟା କାହାର ଘରର ବୁଆ ସେନ ବୋ? ବୁଆ, ହେଟା କାହାର ଘରର ବୁଆ ସେନ? ସେନେ ଆଜ୍ଞା ମୋର ମନ ପୁରା ବିଚଳିତ ହେଇଗଲା। ମୋର ମନ ଯେତେବେଲେ ବିଚଳିତ ହେଲା, କାଁ ବୋଇଲି ଦେ? କାଁ ହଉଛେ? ଲଗେ ଥିଲା, ଲଗେ ଥିଲା ଭେଲୁଆ ଟିକା ରେ, ଦିଶୁଥିଲା ଗୋଲ ମୁହଁଟା, ଦିଶୁଥିଲା ଗୋଲ ମୁହଁଟା। ଆଜ୍ଞା ନମସ୍ତେ। ମା ନମସ୍ତେ ଗୋ। ରେଖା ବଗର୍ତ୍ତି। ହାଁ? ତପୁଚନ ବଗର୍ତ୍ତି, ମା ନମସ୍ତେ ଗୋ, ତତେ ମୋର ମା ଜୁହାର। ରେଖା ବଗର୍ତ୍ତି, ତପୁଚନ ବଗର୍ତ୍ତି। ସେ ବଗର୍ତ୍ତି।